ବାସ, ସେ କେନୁ ଭଜିବ ରାମ। ଆଚ୍ଛା। ରାତ୍ର ପାହୁ କାଉ ସ୍ନାନ କି କରିବ, ହଏ। ସକାଳେ ବିଷ୍ଠା ଭଜନ। ଆଚ୍ଛା। ଓଲଟା ପକ୍ଷୀ ହେଲେ, ହଏ। ପେଚା। ପେଚା। ଏନ୍ତା ଜ୍ଞାନ ବୁଝଉଥିସି। ହଏ। ଏନ୍ତା ଜ୍ଞାନ ବୁଝଉଥିସି। ହଏ। ସକାଳ ପୁହାକେ ସୂର୍ଯ୍ୟ ଉଦୟ ହେଲେ, ହଏ। ଦୁହି ଆଖି ଏନ୍ତା ମୁଜି ହେବା। ଏନ୍ତା ଚାଲବା। ଏଟା ଝୁମରାର ସୁରେ ଗୋ। କେନ୍ ଶୃଙ୍ଗ ମଧ୍ୟରେ ପଶି ଦେଖା ଦର୍ଶନ ନି ମିଲେ। ହଁ। ଆଗୋ ଶୁଆକ ସିନା ସୁନା ପଞ୍ଜୁରୀ ଦେଲେ ଶୋଭା ପାଇବା। ଏନ୍ତା କୁଆକେ, ଏନ୍ତା କୁଆକେ। ଏନ୍ତା କୁଆକେ ସୁନାର ପଞ୍ଜୁରୀ ଦେ, ଏନ୍ତା ଶୁଆକେ ସୁନାର ପଞ୍ଜୁରୀ ଦେଲେ ଶୋଭା ପାଇବା। ଏନ୍ତା କୁଆକେ ନୁହେଁ। ବାବୁରେ, ଇଟା କାଁ ବୋଇଲେ ଶୁନି ପାରୁଛେ ତ? ହାଁ? କୁଆ ବୋଲିଦେଲେ। ତତେ କହିଲେ ଏଟା। ହାଁ? ମତେ କହିଲେ। ତୁଇ ତାକର ପଲଟା ହେବୁ। ବାବୁରେ, ତ ଗୁଟେ କଥା, ଇଥିଲାଗି କହେସନ୍, ବାବୁରେ, କାଁ ବର୍ଷ ଜାଣିଛୁ ତ? ଆରେ ଭିକାରୀକେ ଯଦି ରାଜା କରିଦେବୁ, ଶୀତେ କାଶେ ଜାନସି। ଆର୍ ତୁମର ଭଲିଆ ମାନେ ଯଦି ପୁରାଣ ଗାଇବେ, ଇ କେ ଦେବେ ତାକେ ହସିବେ। ବାବୁରେ, ଭିକାରୀକେ ଯଦି ଭିକ୍ଷା ଯାଉ, ତାହାକେ ଯଦି, ବାବୁରେ, ହେ ମୁଖ୍ୟମନ୍ତ୍ରୀ ସିଟ୍କେ ନେବୁ, ହେ ସିଟ୍ର ଗଦି କେତେ ଥିବା ଜାଣିଛୁ ତ? ହଁ, ଉଚ୍ଚା। ହେ ସିଟ୍ରେ ବସେଇ ଦେଲୁ ବେଲେ, ଇଏ ବାଗୋ କୁଏ ହିଟି ପଲି ନ ବଲବା। ଆର୍ ଦୌଡ଼ି ଦୌଡ଼ି ପଲା। କାହିଁକି? ତାର ଭାଗ୍ୟରେ ନାଇଁ ଥା। ବୁଝିପାରୁଛ? ହେନ୍ତା ତୁମର ବି ଭାଗ୍ୟରେ ନାଇନ। ରାଧା କୃଷ୍ଣଙ୍କର ସେବା ଯଦି କରବ, ତୁମେ ନାରୀ ଜନ୍ମରୁ ମୁକ୍ତି ପାଇଯିବ। ଧନା, ଇଆଡ଼େ ସିଆଡ଼େ ନାଇଁ କହ, ସିଧା ମୋର ରାଧା ମାଇକେ ଘା ନି ଦେବ। କାଲା ଯେ? ହେତ୍କି କଥା କହେଲ, କହେଲ। ହଁ। ହଁ? ମୁଇଁ ବନର ମାକଡ଼, ମୁଇଁ ପୁରାଣ ଗାଇଲେ ଲୋକ ହସବେ ବୋଲେ ବଡ଼ ଭାରି। ନାଇଁ ଗୋ, ତମେ ଜ୍ଞାନୀ। ନା, ନା, ତମେ ଜ୍ଞାନୀଟା ଗୋ। ନାଇଁ ଗୋ, ତମେ ଜ୍ଞାନୀଟା। ନା, ନା, ତମେ ଜ୍ଞାନୀଟା। ବାବରେ, ଯେନ୍ ସ୍କୁଲରେ ମୁଇଁ ପାଠ ପଢୁଥିଲି ପରେ, ସେନେ ପରେ ମାଷ୍ଟ୍ରାନୀ ଥିଲେ। ବୁଢ଼ୀ ମାଷ୍ଟ୍ରାନୀ ଥିଲେ। ଥିଲେ କେଭେ। ହାଁ? ହେଲେ, ଏବେ ତ ରିଟାୟାର୍ଡ ହେଇଗଲେନି। ରିଟାୟାର୍ଡ ହେଲେ ଆଜିକାଲି କାଣା ହଉଛି ଜାଣିଛ ତ? ପେନସନ୍ ବି ନାଇଁ ପାଇବା। ହାଁ? ବୁଝିପାରୁଛ ତ? ମୁଇଁ ପୁରାଣ ଗାଇଲେ ପରେ ଲୋକ ହସବେ। ଲଡ଼ମା କାଁ ଖା ପଚରା। ବର୍ଷ ପରେ ମ୍ୟାଚ୍ ଲଡ଼ିଛ? ଇ ରେଢ଼ାଖୁଲିଆନ ସାଙ୍ଗେ ମ୍ୟାଚ୍ ଘାଏ ଲାଗବ କାଁ ବୋଲି ପଚରା। ହାଁ? କାଁ ବୋଲଛ? ମ୍ୟାଚ୍ ଲଡ଼ିଛ? ଆର୍ ରେଢ଼ାଖୁଲିଆନ ସାଙ୍ଗେ ଘାଏ ଲଡ଼ବ କାଁ ମ୍ୟାଚ୍ ବୋଲି। ମ୍ୟାଚ୍ ଲଡ଼ବେ? କେତେ ପୁରାଣ ପଢ଼ିଛନ୍ ପଚରା। ହଁ। କେତେ ପୁରାଣ, ରାମାୟଣ, ମହାଭାରତ, 12 ସ୍କନ୍ଧ, ହରିବଂଶ ପାନି କରି ସାଇଲିନି। ରାମାୟଣ, ମହାଭାରତ ସବୁ ପାନି। ପାନି ବୋଲେ ସେଟା କାଣା? ବନ୍ଧେ ଉହଲେଇ ଦେଇଛନ୍। ଓ, ହେନ୍ତା ପାଠ ପଢ଼ିଛ ତ? ହଁ। ଉହଲେଇ ଦେଇଛ ତ? ହଁ। ହଁ, ଉହଲେଇ ଦେଇଛ ବୋଲେ ତ ଉହଲି ଗଲା ନା। ହଁ, ହଁ। ପାନି କରି ସାଇଲି ବୋଲଛେ ଯେ, ବନ୍ଧେ ଉହଲେଇ ଦେଲ ତ। ଏଥିର୍ ଲାଗି ଗୋ ମାମୁଁ, ଯେ ପକ୍ଷୀ ଯେତେ ଦୂର ଯାଏ, ତାହାର ବାରତା ସେ ପାଏ। ଦିନେ ରାମାୟଣର କଥା, ଯେତେବେଳେ ସୀତାକେ ରାବଣ ହରଣ କରି ନେଲା, ହଁ, ଚୁରେଇକି ନେଇଥିଲା, ସେତେବେଳେ ରାମକେ ସହଯୋଗ କରିଥିଲେ କିଏ ଜାଣିଛ? ହନୁମାନ ବେଶୀ ସହଯୋଗ କରିଥିଲେ। ଯେତେବେଳେ ବେଶୀ ସହଯୋଗ କରିଥିଲେ, ହେଥିର୍ ଲାଗି ଯେତେବେଳେ ସୀତାକେ ଫେରେଇ ଆନଲେ, ରାବଣ ମାରିକିରି, ସେତୁବନ୍ଧ ବାନ୍ଧିକିରି ଯେତେବେଳେ ଫେରେଇ ଆନଲେ, ଯାଇକିରି ରାମଚନ୍ଦ୍ର ଭଗବାନ ଗୁଟେ ହନୁମାନକେ ବଡ଼ ସୁନାର ହାରଟେ ଗୁଟେ ବେକେ ଲଦି ଦେଲେ। ହେଲେ ହନୁମାନ କାଁ କରିଛେ ଜାନିଛୁ? ଏନ୍ତା କରି ଦେଲା। ଆର୍ ନାକେ ଶୁଙ୍ଘି ଦେଲା, ଆର୍ ଫିକି ଦେଲା। ଇଟା ସେ ହନୁମାନ କାଁ ବୋଲଛେ ମୁଇଁ। ବାବୁରେ, କାଁ ବୁଝନ୍ ଶୁନୁଛୁ? ହାଁ? ତ୍ରେତୟା ଯୁଗର କପି, ହାଁ? ଅର୍ଜୁନ ଯାଇଥିଲେ। ବାବୁରେ, ଭଗବାନ ପଠାଲେ ଅର୍ଜୁନକେ। ବାବୁରେ, ହନୁମାନକେ ଟିକେ ଡାକି ଆନ ବୁଝା ପଇଲେ। ବାବୁ, ତାପରେ ଆର୍ ଗୁଟେ କଥା। କାଣା ଜାନିଛ ତ? ଦିନେ ଗରୁଡ଼ ପକ୍ଷୀ, ହାଁ, କାଁ କଲା? ଗର୍ବ କଲା। ଦିନେ ସତ୍ୟଭାମା ଗର୍ବ କଲା, ମୋ ଠାନୁ ଆର୍ ସୁନ୍ଦରୀ କେହି ନାଇଁନ। ହାଁ? ଗରୁଡ଼ ପକ୍ଷୀ ବୋଇଲା, ମୋର୍ ନୁ ଆର୍ ବଳିଆର କେହି ନାଇଁନ, ଭକ୍ତ କେହି ନାଇଁନ। ବାବୁ, ଇ ସବୁ ଜାଗାରେ ଦେଖିଲେ କୃଷ୍ଣ ଭଗବାନ, ଆର୍ କାଁ କଲେ? ବାବୁରେ, ଯା ତ ବାବୁ ଯା। କେନକେ ଯିବୁ? ଯିବୁ ଯା। ସେ ହିମାଳୟ ପର୍ବତର କୋଣରେ ହନୁମାନ ଅଛେ। ତୁମ ରାମଚନ୍ଦ୍ର ଭଗବାନ ଡାକିଛନ୍। ଆର୍ ଟିକେ ବଲବୁ ଆର୍ ତୁଇ ତାହାକେ ଧରିକରି ଆବୁ ଯା। ଯେତେବେଳେ ଗରୁଡ଼ ପକ୍ଷୀ ଗଲା, ଆର୍ ଗରୁଡ଼ ପକ୍ଷୀ ଗଲା ହନୁମାନକେ, "ଏ ବାବୁ, ତୋତେ ରାମଚନ୍ଦ୍ର ଭଗବାନ ଡାକିଛନ୍, ତୁଇ ଚାଲ୍ ବାଏ। ତୁଇ ଇନୁ ଚାଲି ଚାଲି ଗଲା ବେଲକେ ବହୁତ ସମୟ ହେବା। ହେଁ? ତୁଇ ମୋର୍ ପିଠିରେ ବସ୍ ଆର୍ ଯିମା ବଏଲେ। ଜଲଦି ପହଞ୍ଚିମା ବଏଲେ। ବାବରେ, ଇ ସମୟରେ କାଣା ହେଲା? ଗରୁଡ଼ ହନୁମାନ, ହେନ୍ତା ନାଇଁ, ମୁଇଁ ମୋର୍ ସମ୍ମତରେ ଯିମି, ତୁଇ ଯା ବଏଲେ। ଇ ସମୟରେ କାଣା ହେଲା? ବାବରେ, ସେ ଭଗବାନଙ୍କର ଠାନକେ ଗରୁଡ଼ ପକ୍ଷୀ ନାଇଁ ପହଞ୍ଚିବାର ତାଲ। ଆର୍ ଇ ସମୟରେ କାଣା ହେଲା? ବାବରେ, ହନୁମାନ ଯାଇକରି ପ୍ରବେଶ ହେଇଥିଲେ। ବାବୁ, ସୁଦର୍ଶନ ଚକ୍ର ଦ୍ୱାରରେ ଥିଲା। ହାଁ? ତ ଇ ସମୟରେ ପ୍ରବେଶ ହେଇଥିଲେ ନ। ଇ ସମୟରେ କାଣା ହେଲା? ହନୁମାନ କାଁ କଲା? ସେ ଯେନ୍ ସୁଦର୍ଶନ ଚକ୍ର ଯେନ୍ ବାବରେ, ସେ ଭଗବାନଙ୍କର ସମ୍ମୁଖରେ ଯେନ୍ କିନ୍ଦୁରୁଥିଲା, ଦ୍ୱାରପାଳ ଥିଲା, ସେ ତାକେ ଭକ୍ଷଣ କରିଦେଲା, ପୁରା ଗିଲିଦେଲା, ଆର୍ ଯାଇକରି କେନକେ ଭଗବାନଙ୍କର ଠାନକେ ପ୍ରବେଶ ହେଇ। ଇ ସମୟରେ କହିଛନ୍, କୃଷ୍ଣ ଭଗବାନ ରାମଚନ୍ଦ୍ର ବେଶ ଧରିଛନ୍, ଆର୍ ସତ୍ୟଭାମା କହେଲେ, ତୁମେ ସୀତା ବେଶ ଧର। ବାବରେ, ସୀତା ବେଶ ଦେଲା ଧରିଥିଲେ। ହନୁମାନ କାଁ ବଏଲା ଜାନିଛ ସତ୍ୟଭାମାକେ? ହେ ଭଗବାନ ରାମଚନ୍ଦ୍ର, ମୋର୍ ସୀତା କାହିଁ ଗଲେ? ଇଟା ଗୁଟେ ଦାସୀଟାକେ ଧରିଛ, ଗୁଟେ ଅସୁନ୍ଦରୀଟାକେ ଧରିଛ ବଏଲେ। ବାବରେ, ସେ ଦିନ ଠାନୁ ତାଙ୍କର ଗର୍ବ ବି ଗଞ୍ଜନ ହେଇଗଲା। ବୁଝିପାରୁଛ? ହେନ୍ତା ଇଆଡ଼େ ସାଡ଼େ ଗର୍ବ ନାଇଁ କର, ମୋର୍ କଥା ମାନ, ସିଧା ଯ, ଆର୍ ମୋର୍ ସୁନ୍ଦରୀ ମୁହିଁ ରାଧା ମାଇକେ ଧରିଆ। ହେନ୍ତା ହେଲେ ଆଜି କଥାରେ ପଚରାମି ମୁଇଁ। ଇବା ଫେନ୍ ପଚରାବ ତାଲ। ଆଜି ହଁ। ନୂଆ କଥାରେ ପଚରାମା। ନୂଆ କଥା। ସମସ୍ତେ ଶୁନବେ। ଆଜି ମାମୁ ଗୋ, କଥାରେ ପଚରାମା ତାହେଲେ। ସତେ କା? ହେ ମୋର୍ କଥାଟା ସନ୍ଦେହ ହେଲା ମୋର୍ ସୁନା। ମୁରଲୀ ଧରା ଗୋ ସୁନା ମୋର୍, ହି ଗୋପର ହୀରା, ଗୋପର ହୀରା। ମୋର୍ ତ କଥାଟା ସନ୍ଦେହ ହେଲା। ଇ ମୋର୍ କଥାଟା ମନ୍କେ ନି ଗଲା ମୋର୍ ସୁନା। ମୁରଲୀ ଧରା ଗୋ ହିରୋ ମୋର୍, ହି ଗୋପର ହୀରା, ଗୋପର ହୀରା। ମାମୁ ଗୋ, ହେନ୍ତା ତୁମର ବଡ଼କେ ଧର ଗୋ ମାମୁ। ହଏ, ମର୍ତ୍ତି ଯିମା। ହଏ ଗୋ ମାମୁ, ମତେ ସୁରୁଟା ଗୋ, ମୋର୍ ଧାଙ୍ଗରି ବେଲେ ଅଭ୍ୟାସ ନାଇଁ। ହେନ୍ତା କେଁ? ମାମୁ ଗୋ, ଇ କଥା ମୋର୍ ମନ୍କେ ନି ଗଲା। ତୋର୍ କଥା ମୋର୍ ମନ୍କେ ନି ଗଲା ମୋର୍ ସୁନା। ଗୋପର ହୀରା ଗୋ ସୁନା ମୋର୍ ମୁରଲୀ ଧରା, ମୁରଲୀ ଧରା। ତୋର୍ କଥାଟା ମନ୍କେ ନି ଗଲା, ତୋର୍ କଥାଟା ମନ୍କେ ନି ଗଲା ମୋର୍ ସୁନା। ଗୋ ସୁନା ମୋର୍ ଗୋପର ହୀରା ମୁରଲୀ ଧରା। ମାମୁ ଗୋ, ଇ କଥା ଖାଲି କହିଦେଲେ, ଟିକେ ଚେଷ୍ଟା ଲଗାମି ଗୋ ମାମୁ। ହଏ। ପହଲା ପଚରେ ସାର ତ। ସତେ? ହଁ, ହଁ। ଆଗ ବନ୍ଦୀ ଘରେ ଜନ୍ମ ହେଲ, ଗୋପରୁ ମଥୁରା ଗଲ, ମଥୁରା ଗଲ। ବନ୍ଦୀ ଘରେ ଜନ୍ମ ହେଲ, ଗୋପରୁ ଯାଇ ବଢ଼ିଲ, ଗୋପରେ ଯାଇ ବଢ଼ିଲ। କଂସ ମାଇଲା ଯାଇ ମଥୁରା, କଂସ ମାଇଲା ଯାଇ ମଥୁରା ମୋର୍ ସୁନା। ମୁରଲୀ ଧରା ଗୋ ସୁନା ମୋର୍ ଗୋପର ହୀରା, ଗୋପର ହୀରା। ମାମୁ, ତାରପରେ? ବାବରେ, ଠିକ୍ ଶୁନୁଥା। ହଁ, ହଁ, ହଁ। ବନ୍ଦୀ ଘରେ ଜନ୍ମ ହେଲ। ହେଲ। ଗୋପପୁରରେ ବଢ଼ଲ। ବଢ଼ଲ। ଫେନ୍ ଗୋପରୁ ମଥୁରା ଗଲ ଆର୍ କଂସକେ ମାଇଲ। ମାଇଲ। ତାପରେ କାଣା କହୁଛ କହ। କାଣା କହୁଛ କହ। ଆଗ ଗୋପରୁ ମଥୁରା ଗଲ, ପହଞ୍ଚିଲ ହସ୍ତିନାପୁର, ପହଞ୍ଚିଲ ହସ୍ତିନାପୁର। ଗୋପରୁ ମଥୁରା ଗଲ, ହସ୍ତିନାପୁର, ପହଞ୍ଚିଲ ହସ୍ତିନାପୁର। କରିଥିଲ ପରା, ତୁମେ ଯୁଦ୍ଧ କରିଥିଲ ପରା ମୋର ସୁନା ମୁରଲୀଧର ଗୋ, ସୁନା ମୋର ଗୋପର ହୀରା, ଗୋପର ହୀରା। ବାବୁ ଗୋ। କାଣା ଆସୁଛେ? ବାବୁ ଗୋ। ହଁ, ହଁ। ଆଗୋ ମହାଭାରତ ସମର କିମ୍ବା ତୁମେ ଭିଆଇଥିଲ ବା, କିମ୍ବା ତୁମେ ଭିଆଇଥିଲ। ମହାଭାରତ ତୁମେ ଭିଆଇଥିଲ ବା, କିମ୍ବା ତୁମେ ଭିଆଇଥିଲ। ତୁମେ ଯୁଦ୍ଧ କରିଥିଲ ପରା, ତୁମେ ଯୁଦ୍ଧ କରିଥିଲ ପରା ମୋର ସୁନା ମୁରଲୀଧର ଗୋ, ସୁନା ମୋର ଗୋପର ହୀରା, ଗୋପର ହୀରା। ମାମୁ ଗୋ, ମହାଭାରତ ଯୁଦ୍ଧ କଥାରେ ପଚରାମା ନାଇଁ କାଁ? ମାମୁ ଗୋ, ଆଗୋ ତୁମେ ଚାହିଁଥିଲେ ହରି ଯୁଦ୍ଧ ହୁଅନ୍ତା କିପରି, ଯୁଦ୍ଧ ହୁଅନ୍ତା କିପରି? ତୁମେ ଚାହିଁଥିଲେ ହରି ଯୁଦ୍ଧ ହୁଅନ୍ତା କିପରି ବା, ଯୁଦ୍ଧ ହୁଅନ୍ତା କିପରି? ବିପିନ ଗୀତେ ଲେଖିଲା, ଏହା ବିପିନ ଗୀତେ ଲେଖିଲା ମୋର ସୁନା ମୁରଲୀଧର ଗୋ, ସୁନା ମୋର ଗୋପର ହୀରା, ଗୋପର ହୀରା। ତୁମର କଥାଟେ ମନକେ ନି ଗଲା, ଇ କଥାଟେ ମନକେ ନି ଗଲା ମୋର ସୁନା ମୁରଲୀଧର ଗୋ, ସୁନା ମୋର ଗୋପର ହୀରା, ଗୋପର ହୀରା। ହଁ, ହଁ। ତମେ ଚାହିଁଥିଲେ ହଁ, ହଁ। ଯୁଦ୍ଧ ନାଇଁ ହେଇଥିତା। ହଁ। କାଁ ହେଲା ଯେ ଯୁଦ୍ଧ ହେଲା? ବାବୁରେ, କେ ଭାଇ ମାରଗାଲି ହେଲେ, କୁରୁ ଏବଂ ପାଣ୍ଡବ, ଇମାନେ ଭାଇ କେ ଭାଇ ମାରଗାଲି ହେଲେ। ମୁଇଁ ଚାହିଁଥିଲି କି ନାଇଁ ଚାହିଁଥିଲେ ବି, ସେମାନେ ତ ଭାଇ କେ ଭାଇ ନାଇଁ ପଟଲେ, ସେମାନେ ତ ମାରଗାଲି ହେଲେ। ଆମର କାଁ ଗଲା? ଆମର କାଁ ଗଲା? ଆର୍ ମୁଇଁ ହେଟା ଯୁଦ୍ଧ କରିଥିଲି। ମାମୁ, ଇନୁ ଇ ବୀରମୁଡ଼ାନୁ ଅର୍ଜୁନପୁର ଯାଏ କହିଦେବୁ। ସୋନପୁର ଅର୍ଜୁନପୁରିଆକେ ରେଢ଼ାଖୋଲେନ ହରେଇ ଦେଲା ବୋଲିଦେବୁ। ଅର୍ଜୁନପୁରିଆକେ ରେଢ଼ାଖୋଲେନ ହରେଇ। ତୋର ଯେରେ ଦରମା ପାଉଥିଲେ କଟିଗଲା, ଯା ହେନୁ। ବାବରେ, ରେଢ଼ାଖୋଲେନ ହରେଇ ଦେଲା। ବୁଝିଲୁ? ଇଆଡ଼େ ଶୁନ, ମହାଭାରତ ଯୁଦ୍ଧ ଭଗବାନ କାହିଁକି ଭିଆଣ କଲେ? ଇଟା ତୁଇ ପ୍ରଶ୍ନ କରି। ହଁ, ତୁମ୍ଭେ ଚାହିଁଥିଲେ ହରି ଯୁଦ୍ଧ କିପରି? ଭଗବାନ ଯଦି ଚାହିଁଥିତେ, ଏ ଭାଇ ମାରଗାଲି ଯେନ୍ ହଉଥିଲେ, ମେଟେଇ ଦେଇ ପାରିଥିତେ। ବାବରେ, ଦୁହି ଲୋକ ପଟେଇ ଦେଇ ପାରିଥିତେ। ତ ଭଗବାନ କାହିଁକି ଯୁଦ୍ଧ କରାଲେ? ଇଟା କହୁଛ ତ? ହଁ? ଦେଖ, ପ୍ରଶ୍ନ କରୁଛ ତମେ ପରେ ପରେ ହରେଇ ଦେସ। ପ୍ରଶ୍ନ କରୁଛ ତମେ, ପାନି ପକଉଛ, ଦୁଇ ବୋତଲ ହେଲାନ। କାଁ କରମି, ବୟସ। ଆମେ ପାନି ପିଇବାର କଥା ପ୍ରଶ୍ନ ଶୁନିକିରି। ହାଁ? ତାହେଲେ ଟିକେ ବୁଝେଇ ଦେବାକେ ପଡ଼ବା। କେତେ ସୁନ୍ଦର କଥା ପଦେ ଆଜ୍ଞା ମାନେ। ଭଗବାନ ଯଦି ଚାହିଁଥିତେ କୁରୁ ଏବଂ ପାଣ୍ଡବକେ ଉପରେ, ତାଙ୍କର ଯେନ୍ କଳି ଥିଲା, ହଁ, ସେମାନେ ମେଟେଇ ଦେଇ ପାରିଥିତେ ବା ପଠେଇ ଦେଇ ପାରିଥିତେ ଦୁଇ ଭାଇକେ ଭାଇ, ଭାଇକେ ଭାଇ କାଁ ହେଲା ମାଡ଼ଗାଲି ହେଲେ। ଯୁଦ୍ଧ, ମହାଭାରତ ଯୁଦ୍ଧ ଗୁଟେ କାହିଁକି ହେଲା? 18 ଅକ୍ଷୌହିଣୀ ସୈନ୍ୟ ସାମନ୍ତ ସେଇ ଯୁଦ୍ଧରେ ମରିଗଲେ। ବାବୁ, କାହିଁକି ଭଗବାନ ଯୁଦ୍ଧ କରାଲେ? ତାହେଲେ ଟିକେ କହିଦେବାକେ ପଡ଼ବା। ଖୋଲି ଦିଅ ବର୍ଚ୍ଛା। ଆଗୋ କୃଷ୍ଣ ବୋଲନ୍ତି ଶୁଣ ରାମାବର। ଆଗୋ କୃଷ୍ଣ ବୋଲନ୍ତି ଶୁଣ ରାମାବର, ମହାଭାରତ ଗ୍ରନ୍ଥ ସମାଚାର। ଆଗୋ ଯେତେବେଳେ କଂସ ଗୋ ଉନ୍ମାଦ ହେଲା, ଆର୍ ତ୍ରିଭୁବନ ଭୟେ କମ୍ପି ଉଠିଲା, ଆର୍ ଦେବୀ ସହି ନ ପାରିଲେ, ବାବରେ ବୈକୁଣ୍ଠପୁରକୁ ଆସିଣ ମୋହର ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ଆସି ମତେ ଗୁହାରିଲେ। ସଜନୀ ଗୋ, ସୁନା ରେ ଆସି ମତେ ଗୁହାରିଲେ। ବାବରେ, ଦାନବଙ୍କର ଭାରା ସହି ନ ପାରି ଅନନ୍ତ, ବାବରେ, ବାସୁକି ମଧ୍ୟ ତାର ମାନେ ଥର ଫର ହେଇଗଲା, ରକ୍ତ। ହଁ, ହଁ, ହଁ। ଅସୁର ମାନେ ଯେନ୍ ବଢ଼ିଗଲେ। ବଢ଼ିଗଲେ। ହଁ? ତ ଦେବତା ମାନେ କାଁ କଲେ? ଯାଇକି ଭଗବାନକୁ ଗୁହାରି କଲେ, ପ୍ରଭୁ, ହଁ? ଯେନ୍ ଅସୁର ମାନେ ପ୍ରବଳ ହେଇଗଲେନ, ହଁ? ତାଙ୍କର ପାଦ ଭାରା ମୁଇଁ ସମ୍ଭାଳି ନାଇଁ ପାରେନ, ହଁ? ଆର୍ ତୁମେ ଏଥିରୁ ରକ୍ଷା କର। ହେଲା ବଇଲେ, ଭଗବାନ କାଁ ବଇଲେ? କାଁ ବଇଲେ? ଦେବତ ଗଣ ମାନଙ୍କୁ ବଇଲେ, ତୁମେ ଏଥିଲାଗି ଚିନ୍ତା ନାଇଁ କର, ଆର୍ ତୁମେ ଯ, ମୁଇଁ ମର୍ତ୍ତ୍ୟ ଜନ୍ମ ହେବି ଭାରା ନିବାରିବି, ଏଥକୁ ବ୍ୟଥା ନ ପାଅ ଗୋ ବସୁଧା, କରୁଛି ତହିଁ ଉପାୟ। ହଁ, ହଁ। ବାବରେ, ବସୁଧା ମାତା ବି ଯେତେବେଳେ ଗୁହାରି କଲେ, ଗୁହାରି କଲେ। ବସୁଧା ମାତାକେ ବି କହିଲେ ଭଗବାନ, ହଁ। ତୁମେ ଏଥିରେ ଆର୍ କିଛି ଚିନ୍ତା ନାଇଁ କର ଗୋ ମା, ହଁ, ମୁଇଁ ମର୍ତ୍ତ୍ୟ ମଣ୍ଡଳରେ ଜନ୍ମ ହେବି, ହଁ। ଆର୍ ଦୁଷ୍ଟ ମାନଙ୍କୁ ନିବାରଣ କରମି, ଧ୍ୱଂସ କରମି ବଇଲେ। ତ ତାପରେ କାଁ କଲେ? କାଁ କଲେ? ଦେବତା ମାନେ ତ ପଲେଇ ଆସିଲେ, ଭଗବାନ ବିଷ୍ଣୁ କାଁ କଲେ? ବାବରେ, ବିଷ୍ଣୁ ଯାଇ ଭୈରବୀକୁ କହିଲେ, ଆର୍ ଜନ୍ମ ହୁଅ ଯଶୋଦାଙ୍କର କୂଳରେ। ହଁ। ବାବରେ, ବିଷ୍ଣୁ ଯାଇ ଭୈରବୀକୁ କହିଲେ, ଜନ୍ମ ହୁଅ ଯଶୋଦାଙ୍କର ଉଦରେ, ଆର୍ ମୁଁ ଜନ୍ମିବି ବନ୍ଦିଶାଳରେ ଯେ ଗୋ ଧନରେ ଗୁପ୍ତେ ଯିବି ଗୋପପୁର। ବାବରେ, ଆରେ ଗୁପ୍ତେ ଯିବି ଗୋପପୁର। ଆରେ ମତେ ଥୋଇ ତତେ ଗୋ ପାଲଟାଇ ନେବି। ଆରେ ମତେ ଥୋଇ ତତେ ଗୋ ପାଲଟାଇ ନେବି। ଆରେ ଚଳିବୁ ତୁ ବନ୍ଦିଶାଳ ଗୋ ଭୈରବ, ଥିବୁ ଦେବକୀ କୋଳର। ଚଳିବୁ ତୁ ବନ୍ଦିଶାଳ ଗୋ ଭୈରବୀ, ଥିବୁ ଦେବକୀ କୋଳର। ବାବରେ, ଦେବଗଣ ମାନେ ତ ପଲେଇ ଆସିଲେ। ହଁ, ହଁ। ଭଗବାନଙ୍କର କଥାରେ ପଲେଇ ଆସିଲେ। ହଁ, ହଁ। ତାପରେ ଯେତେବେଳେ ପଲେଇ ଆସିଲା ପରେ ଭଗବାନ କାଁ କଲେ? କାଁ କଲେ? ବାବରେ, ଭୈରବୀ ଦେବୀକେ ଯାଇକରି ଗୁହାରି କଲେ। ହଁ, ହଁ। କହିଲେ, ଗୋ ଭୈରବୀ ଦେବୀ, ଆର୍ ତୁମେ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେବ ଯୋଡ଼ି କନ୍ୟା ରୂପରେ ଯଶୋଦାଙ୍କର ଗର୍ଭରୁ। ଆର୍ ମୁଇଁ ଦେବକୀ ଗର୍ଭରୁ ଜନ୍ମ ହେମି। ତ ମତେ ଆର୍ ତୋତେ ପଲଟା ପୁଲଟି କରବେ। ତମେ ଜନ୍ମ ହେଇଥିବ ଯେନ୍ ଦିନେ, ମୁଇଁ ସେଦିନେ ଜନ୍ମ ହେମି। ହଁ, ତମେ ବିଜୁଳି କନ୍ୟା ରୂପରେ ଜନ୍ମ ଗ୍ରହଣ କରବ। ହଁ, ଆର୍ ମୁଇଁ ଯେତେବେଳେ ଜନ୍ମ ହେମି, ମତେ ଲୁକି ଲୁକି ରାତାରାତି ଆନବେ, ଆର୍ ଯଶୋଦାର କୋଳରେ ଥୁଇଦେବେ, ଆର୍ ତମକୁ ନେଇକରି କାଁ କରବେ? ବାବରେ, ଦେବକୀ କୋଳରେ ନେଇକରି ଥୁଇଦେବେ। ତ ତାର ଅର୍ଥ କାଁ କରି ସେ କହିଲେ ଯେ ଗୋଟିଏ ନାରୀ ଯଦି ଶିଶୁ ଜନ୍ମ ନାଇଁ କରେ, ତାର ସ୍ତନରୁ କ୍ଷୀର ନାଇଁ ବାହାରେ। ତ ମା ଦେବକୀ ଯେତେବେଳେ ଗର୍ଭବତୀ ହେବା, ହଁ, ଗର୍ଭ ହେଇକରି ଗୁଟେ ସନ୍ତାନ ପ୍ରସବ କରବା, ହଁ, ଯଶୋଦା ମାତା, ତାପରେ ତାଠାନୁ କ୍ଷୀର ବାହାରବା। ବୋଇଲେ ମୁଇଁ ଦେବକୀ ଗର୍ଭରୁ ଜନ୍ମ ହେଇକି ଯେତେବେଳେ ଯଶୋଦା ଠାନକେ ଯିମି, ହଁ, ତାପରେ ମା ଯଶୋଦାର କ୍ଷୀର ମୁଇଁ ଆର୍ ବଢ଼ି ପାରମି ବୋଲିକି ଚିନ୍ତା କଲେ। ତାପରେ କାଣା ହେଲା ବାବୁ? ହଁ, ତ ଯେତେବେଳେ ଭୈରବୀ ଦେବୀକେ କହିଲେ, ହଁ, ତୁଇ ମତେ ଥୋଇ ତୋତେ ପାଲଟାଇ ନେବେ, ଚଳିବୁ ତୁ ବନ୍ଦିଶାଳ। ତୁଇ ବନ୍ଦିଶାଳକେ ଯିବୁ। ଆର୍ ସେ ଜାଗାରେ କାଣା ହେବା? ବାବରେ, ଏମା, ଆଗୋ କ୍ରୋଧେ କଂସାସୁର ତତେ ଧରିଣ, ଆର୍ କଚାଡ଼ିବା ବେଳେ ତୁଇ ଖସିବୁ ଶୂନ୍ୟ। କଂସ ଦାଉ ରକ୍ଷା ପାଇବି, ଆର୍ ନନ୍ଦ ଭବନ ସୁଖେ ବଢ଼ି। ଧନରେ କରବାରେ ଉପକାର। ବାବରେ, ଏଇ ଉପକାର ମତେ ବାରେ କର। ଭୈରବୀ ଗୋ, ଭୈରବୀ ଗୋ, ଭୈରବୀ ଗୋ, ମୁଇଁ ତ ଉଶ୍ୱାସିବି ମହିଭାର। ଭୈରବୀ ଗୋ, ଭୈରବୀ ଗୋ, ମୁଇଁ ତ ଉଶ୍ୱାସିବି ମହିଭାର। ବାବରେ, ଆଜ୍ଞାମାନକୁ କହୁଛେଁ, ତାର ଉତ୍ତରଟା ଇ ଜାଗାରେ ଅଛେ। କେନ୍ତା ପତ୍ର ଅଛେ? କେନ୍ତା ପତ୍ର? ସନ୍ଧିଟା ଇ ଜାଗାରେ ଅଛେ। ହଁ, ହଁ, ହଁ। ତ ବିଜୁଳିକେ ପଠେଇଲେ ଯେ ଭଗବାନ, ତମେ ବିଜୁଳି କନ୍ୟା ରୂପରେ ଜନ୍ମ ହେବ ଯାବେ। ତାପରେ ବିଜୁଳି କାଏଁ ବୋଲିଥିଲା ସେ ଜାଗାରେ ଜାଣିଛ? କାଁ ବୋଲିଥିଲେ? ବାବରେ, ଭୈରବୀ ବଇଲା ଯିବି ଅବଶ୍ୟ, ଆର୍ ଯଶୋଦାର ଗର୍ଭେ ଥିବି 5 ମାସ। ମୁଇଁ ଗର୍ଭ କଷ୍ଟ ଜହ ସହି ନାଇଁ ପାରେ। ମୁଇଁ ତ ସ୍ୱର୍ଗର ଭୈରବୀ ଦେବୀ, ମୁଇଁ ଯଦି ମର୍ତ୍ତ୍ୟମଣ୍ଡଳକେ ଯିମି ପ୍ରଭୁ, ମତେ ତୁଇ କାଣା କହବେ? ହଁ, ହଁ। ବାବରେ, ଲାଞ୍ଚ ମାଗଲେ। ହଁ। ହଁ? କାଣା ଲାଞ୍ଚ ମାଗଲେ? କାଣା ଲାଞ୍ଚ ଦେବୁ ବୋଇଲେ। ହଁ। ତାପ କାଁ ବୋଇଲେ? ବାବରେ, ଭୈରବୀ ବଇଲା ହୋ ଯିବି ଅବଶ୍ୟ, ଯଶୋଦାର ଗର୍ଭେ ଥିବି 5 ମାସ। ହେଲେ ସତ୍ୟ କର କଥା ଏକ ମାଗିବି। ବାବରେ, କାଣା ମାଗିଥିଲେ ଭୈରବୀ ଦେବୀ କୃଷ୍ଣଙ୍କୁ? ବାବରେ, ସତ୍ୟ କର କଥା ଏକ ମାଗିବି, ଆର୍ ସତ୍ୟ ଲଙ୍ଘିଲେ ତୋର ବଂଶ ଖାଇବି ଯେ। ଶୁଣ ପ୍ରଭୁ ନରହରି। 50 ସହସ୍ର କବନ୍ଧ ମାରିଣ। ବାବରେ, 50 ସହସ୍ର ହୋ କବନ୍ଧ, ଆର୍ 50 ସହସ୍ର କବନ୍ଧ ଯିବି, ମତେ ଦେବୁ ବଳି ବନମାଳୀ, ତୋର ସଙ୍ଗରେ ମୁଇଁ ଯିବି ଚଳି। ଯିବି, ମତେ ଦେବୁ ବଳି ବନମାଳୀ, ତୋର ସଙ୍ଗରେ ମୁଇଁ ଯିବି ଚଳି। ବାବରେ, ସେଇ ସମୟରେ ଭୈରବୀ ଦେବୀ ଭଗବାନଙ୍କୁ ମାଗିଥିଲା। ହେଁ? ଭୈରବୀ ବଇଲା ଯିବି ଅବଶ୍ୟ, ଯଶୋଦା ଗର୍ଭେ ଥିବି 5 ମାସ। ସତ୍ୟ କର କଥା ଏକ ମାଗିବି, ସତ୍ୟ ଲଙ୍ଘିଲେ ତୋର ବଂଶ ଖାଇବି, ଶୁଣ ପ୍ରଭୁ ନରହରି। 50 ସହସ୍ର କବନ୍ଧ ମାରିଣ ଯିବି, ମତେ ଦେବୁ ବଳି ବନମାଳୀ, ତୋ ସଙ୍ଗରେ ଯିବି ଚଳି ବୋଇଲେ। ତାର ଅର୍ଥ କାଣା ମାଗିଲେ? ହେଁ? ମତେ 50 ବୋଇଲେ 50। ବାବରେ, ସହସ୍ର ବୋଇଲେ ହଜାର। ହଜାର। କବନ୍ଧ ବୋଲନ୍ତେ ଯୋଦ୍ଧା। ଯୋଦ୍ଧା। ମତେ 50,000 ଯୋଦ୍ଧାକେ ମାରିକରି ତାର ରକ୍ତ ଯଦି ଦେବୁ ବୋଇଲେ ଭଗବାନ, ହଁ, ତାହେଲେ ମୁଇଁ ତାର ମାନେ ବାବରେ ଇ ବୈକୁଣ୍ଠରୁ ମର୍ତ୍ତ୍ୟମଣ୍ଡଳକେ ଯିମି, ହଁ, ଆର୍ ଭୈରବୀ ମୁଇଁ ଦେବୀ, ହଁ, ମୁଇଁ ବିଜୁଳି କନ୍ୟା ରୂପରେ ଜନ୍ମ ଗ୍ରହଣ କରିମି। ହଁ। ଇଟା ଦେବୁ ବୋଇଲେ କହ ଭଗବାନ ବୋଲିକରି ତାକେ ସତ୍ କରାଲେ। ହଁ। ତାପରେ ଭଗବାନ କାଁ କରିଛନ୍? କାଁ କରିଛନ୍? ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି, ଆର୍ କଂସର ଅଷ୍ଟମଲ୍ଲ ମୁଇଁ ହସ୍ତେ ନାଶିଲି। ବାବରେ, ସେଇ ଭୈରବୀ ଦେବୀକେ ଭଗବାନ ସତ୍ କରିଦେଲେ, ଠିକ୍ ଅଛେ, ମୁଇଁ ଯୋଦ୍ଧାମାନଙ୍କୁ ମାରମି ଆର୍ ତତେ ଦେମି ବୋଲି କହିଥିଲେ। ବାବରେ, ତ ସତ୍ୟ କରାଇ ଭୈରବୀକୁ ଆଣିଲି। ବାବରେ, ସତ୍ୟ କରାଇ ଭୈରବୀକୁ ଆଣିଲି, ଆର୍ କଂସ ଅଷ୍ଟମଲ୍ଲ ମୁଇଁ ହସ୍ତେ ନାଶିଲି। ଆଗୋ ତାକୁ ବଧ କରି ଗୋ ତା ରକ୍ତ ଦେଲି। ଆର୍ ସନ୍ତୁଷ୍ଟ ନୋହିଲା ସେ ଭଦ୍ରକାଳୀ ଯେ, ଧନରେ ପୁଣି କହିଲା କଟାଳି। ଆର୍ 50 ସହସ୍ର କବନ୍ଧ ହୋ କେବେ ପୂର୍ଣ୍ଣ ହେବ? ଆର୍ ସେ କଥା କି ଗଲୁ ଭୁଲି ବନମାଳୀ, ଖାଇବି ତୋର ବଂଶାବଳୀ। ସେ କଥା କି ଗଲୁ ଭୁଲି ବନମାଳୀ, ଖାଇବି ତୋର ବଂଶାବଳୀ, ବନମାଳୀ ହୋ, ଖାଇବି ତୋର ବଂଶାବଳୀ। ବାବରେ, ଭଗବାନ ତାହାକୁ ଭୈରବୀ ଦେବୀକେ ସତ୍ କରିକରି ଆଣିଥିଲେ। ହଁ। ଆର୍ କାଁ କରିଛନ୍? କାଁ କରିଛନ୍? ବାବରେ, ମର୍ତ୍ତ୍ୟମଣ୍ଡଳରେ ତ ଜନ୍ମ ହେଇଗଲା ପରେ କାଁ କରିଛନ୍? କାଁ କରିଛନ୍? ବାବରେ, କଂସର ଅଷ୍ଟମଲ୍ଲ ଗୋପପୁରରେ ନାଶିଲେ। ନାଶିଲେ। ସାତଟା ଯୋଦ୍ଧାକେ ମାରିଦେଲେ। ଆର୍ ତାହାକୁ ମାରିକରି ତାର ରକ୍ତ ଦେଇଦେଲେ। ଆଚ୍ଛା। ତାପରେ ଭଗବାନ ପାସରି ଦେଲେ, ମଥୁରାକେ ଗଲେ, ମଥୁରାରୁ ବାବୁ, ହଁ, ବାବରେ କଂସକେ ବି ମାରିଦେଲେ, ଆର୍ ତାର ରକ୍ତ ଦେଇଥିଲେ ଭଗବାନ। କାହାକେ? ଭୈରବୀ ଦେବୀକେ। ହଁ, ହଁ। ହେଲେ ସନ୍ତୁଷ୍ଟ ନୋହିଲା ସେ ଭଦ୍ରକାଳୀ। ହଁ, ଶୂନ୍ୟ ବାଣୀ କଲା ସେ ଭଦ୍ରକାଳୀ। ହଁ, କାଁ ବୋଇଲା? ରେ କୃଷ୍ଣ, ମତେ 50,000 କବନ୍ଧ ମାରିକରି ଦେମି ବୋଲିଥିଲୁ। ହଁ, ସେ ଯୋଦ୍ଧାମାନଙ୍କୁ କାଇକେ ମାରିକରି ଦେଲୁ, ଇ କଂସର ଆଠଟା ମଲ୍ଲକେ ମାରିକରି ଦେଲୁ ଯେ ହେଇଗଲା କାଁ? ଦେଖ ସମ୍ଭାଲ, ଆଜି ରାତି ତୋର ଯଦୁବଂଶକେ ବିନାଶ କରି ଖାଇଦେମି ଦେଖ ବଏଲା। ହଁ, ହଁ। ଯେତେବେଳେ ଖାଇଦେମି ବଏଲା, ଏଇ ସମୟରେ କୃଷ୍ଣ ଭଗବାନ ଡରିଦେଲେ। ଆର୍ କାଁ କରସି, କାଁ କରସି ବଇଲେ, ବାବରେ, ଆଗୋ ଯହୁଁ ସେ କଟାଳ କରି କହିଲା, ମୋର ବଂଶ ବିନାଶି ଖାଇବି ବଇଲା। ଯେତେବେଳେ ମୋର ବଂଶକେ ବିନାଶ କରି ଖାଇଦେମି ବଇଲା ଭୈରବୀ ଦେବୀ, ବାବରେ ଭଗବାନ କାଁ କଲେ? ବାବରେ ଟିକେ ଦମ ଧରିତା ମାତ୍ର କିଛି ଦିନ ବଇଲେ। କାଁ କଲେ? ବାବରେ ଯହୁଁ ସେ କଟାଳ କରି କହିଲା, ମୋର ବଂଶ ବିନାଶି ଖାଇବି ବଇଲା। ଭୟେ କି କରିବି ମନେ ଭାବିଲି। ବାବରେ ଭଗବାନକୁ ଭୟ ଲାଗିଗଲା। କାଁ କରସି, କାଁ କରସି, କାଁ କରସି ବଇଲେ ଆର୍ କେନ୍ତା କରି ମାରିକି ଦେମି ବଇଲେ। ବାବରେ, ଆଗୋ ଭୟେ କି ଭାବିଲି, ଆର୍ ତେଣୁ ମହାଭାରତ ଯୁଦ୍ଧ ଆରମ୍ଭିଲି ଯେ, ଧନରେ ଦେଲି 50 ସହସ୍ର। ଆଗୋ ବଳି ମୁଇଁ ସୁସ୍ଥରେ ରହିଲି, ଆଗୋ ତାକୁ ଦେଲି ବଳି ମୁଇଁ ସୁସ୍ଥରେ ରହିଲି। ଏଇଟା ସାରଳା ଦାସଙ୍କର ପଦ, ମହାଭାରତ ବିପିନ ଯୋଡ଼େ ପଦ। ସାରଳା ଦାସଙ୍କର ପଦ ମହାଭାରତ ବିପିନ ଯୋଡ଼େ ପଦ, ମହାଭାରତ ବିପିନ ଯୋଡ଼େ ପଦ। ଦୁତି ଗୋ। ତ ତେଣୁ କରି ଭୈରବୀ ଯେତେବେଳେ କହଲା ତୋର ବଂଶ ବିନାଶି ଖାଇଦେମି ବଏଲା, ଆର୍ ଭଗବାନ ସତ୍ କରିଥିଲେ, 50,000 ଯୋଦ୍ଧାକେ ମାରିକି ଦେମି ବୋଲିଥିଲେ, ଏଣୁ କରି ବାବରେ, ତ ତାଙ୍କର ଭୟରେ କୃଷ୍ଣ ଭଗବାନ ମହାଭାରତ ଯୁଦ୍ଧ କରିଦେଇଥିଲେ। ହେନ୍ତା ହେଲେ କେନେ? ମହାଭାରତ ଗ୍ରନ୍ଥରେ ପ୍ରମାଣ ଅଛି ମୋର ଧନ। ହଁ। ହେଲା ତମର ସୁନା। ହଁ ଗୋ। ହେନ୍ତା ଲାନି ଦେବ ଯୋ। କେନେ ଥିବ ଜି? କେନେ ଥିମି? ହଁ। ହଁ, ହଁ। ବାବୁ ଫେନ୍, ଫେନ୍। ଟାଇମ୍ ହେଇଗଲା ନ। ହାଁ? ଟାଇମ୍ ହେଇଗଲା, କାଁ କରୁ? ହଁ, ହଁ। ଟାଇମ୍ ହେଇଗଲା, ନହେଲେ ସିଓର ହେଇଯାଇଥିତି। ହେନ୍ତା ହେଲେ ମୁଇଁ କେନେ ଥିମି ଜାଣିଛ? ହଁ। ମୁଇଁ ଆମର ଘରେ ଥିମି, ଆନିଦେବ ଯା। ନାଇଁ, ଆଜି ସୋନପୁର। ନାଇଁ ବୋଇଲେ ବି, ଭୂର୍ତ୍ତି ସୁର୍ତ୍ତି କହେବ, ଆର୍ ଦିନ କାଁ ନା ଖାବାର ତାଲ, ଆର୍ ଦିନ ନାଇଁ ବୋଲେ ମାସେ ତକ ବଲବ। କିଏ ସେ ଦୁଇ ଖଲି କୁଟଲା ଇନୁ ଆସିକିରି? ହେଟା କାହିଁ କହିଯିବ ତମେ? ମାସେ ହେଲା ନାଇଁ ଖାବାର ତାଲ, ନାଇଁ ପାନ୍ ପିବାର ତାଲ, ଭୁକ ସୁସେ ରହିଗଲାନ। ହଁ। ବୋଲି ଭୂର୍ତ୍ତି ସୁର୍ତ୍ତି କରି କହେବ, ହେଲା? ସତେ କେଁ? ହଁ। ଯା। ମାମୁଁ, ଯିମା ଚାଲେ ଚାଲ।